ນນີ້ວິທີນີ້ເພິ່ນເຮັດໃຫ້ເຮົາສາມາດທີ່ຈະດຶງສັກກະຍະພາບຂອງເຮົາໃຫ້ຫຼາຍທີ່ສຸດນະ. ຊັ້ນຕໍ່ໄປ ໂຄ້ດຈະໃຫ້ເຮົາເຮັດເວີກຊັອບໜ່ວຍໜຶ່ງ ແລ້ວຫຼັງຈາກນັ້ນເຮົາສັງເກດຕົວເອງຕອນທີ່ຍັງບໍ່ທັນເຮັດເວີກຊັອບ ແລ້ວກໍຫຼັງຈາກທີ່ເຮົາເຮັດໄປແລ້ວນະ ແລ້ວເປັນຈັ່ງໃດ ແລ້ວກໍຄ່ອຍມາແຊກັນນະ. ແຕ່ວ່າທາງອາຈານ ແລ້ວກໍທາງເຈົ້ານາຍອາດຈະບໍ່ເຮັດກໍໄດ້ ແຕ່ວ່າອາດຈະຍາດໂຍມທາງເຮົາເຮັດເທົ່ານັ້ນ. ຊັ້ນ ລາຍການເຂົາບອກວ່າ ຖ້າເຮົາມືນຕານີ້ ເຮົາມືນຕານີ້ ການຈະຢູ່ກັບຕົວເອງ ເຂົ້າເຖິງຕົວເອງ ສັກກະຍະພາບມັນກໍຈະ 50% ອອກໄປຂ້າງນອກແລ້ວ. ແຕ່ຖ້າເຮົາຫຼັບຕາປຶບ ທຸກຢ່າງເຮົາໂຟກັສ ກໍຂະໜາດ 60% ກໍມາເຖິງຕົວເອງ ເພາະວ່າຕາເປັນຕົວທີ່ກະຕຸ້ນເດ້ ເປັນສະຕິມູລັສ. ແຕ່ຖ້າເຮົາຫຼັບຕາແລ້ວ ທຸກຢ່າງມັນກໍຈະກັບມາເຖິງຕົວເອງ. ຊັ້ນໂຄ້ດກໍໃຫ້ທຸກຄົນລອງຫຼັບຕາ ແລ້ວກໍໃຫ້ຟັງດົນຕີ ແລ້ວໃຫ້ຟັງໂຄ້ດໄປ. ແລ້ວຖ້າໂຄ້ດວ່າໃຫ້ເວົ້າຕາມ ແຕ່ໃຫ້ເວົ້າຢູ່ໃນໃຈນະ ບໍ່ເວົ້າອອກສຽງນະ ເວົ້າໃນໃຈ. ລອງເວົ້າຕາມ ແລ້ວຫຼັງຈາກນັ້ນໃຫ້ສັງເກດອາລົມຄວາມຮູ້ສຶກ ສັງເກດເຫດການຕອນນີ້ ແລະ ເຫດການຫຼັງຈາກກິດຈະກຳນະ. ໂອເຄເນາະ? ໂອເຄບໍ່? ຊັ້ນທຸກຄົນລອງນັ່ງທ່າທີ່ສະບາຍທີ່ສຸດ. ແຕ່ວ່າຢ່າຫຼັບ ໜຶ່ງຢ່າຫຼັບ ແລະ ສອງໃຫ້ມີສະຕິນະ ມີສະຕິຕະຫຼອດເວລາ ຢ່າຫຼັບ. ໂອເຄ ນັ່ງຕົງໆ ແລ້ວກໍໃຫ້ທຸກຄົນນັ່ງທ່າສະບາຍໆ ແມ່ນ ທ່າສະບາຍ. ທຸກຄົນລອງຫຼັບຕານະ ຫຼັບຕາ ລອງຫຼັບຕາ ຫຼັບຕາ. ໂອເຄ ຫຼັບຕາ ຫຼັບຕາ ແລ້ວໃຫ້ຟັງໂຄ້ດເວົ້າ ແລະ ທຳຕາມສິ່ງທີ່ໂຄ້ດເວົ້ານະ. ໃຫ້ເວົ້າກັບຕົວເອງນະ ຂ້າພະເຈົ້າຜ່ອນຄາຍ. ເວົ້າຢູ່ໃນໃຈເດ້ ຂ້າພະເຈົ້າຜ່ອນຄາຍ ຂ້າພະເຈົ້າສະຫງົບ ຂ້າພະເຈົ້າສະຫງົບ. ໃຫ້ເວົ້າດ້ວຍທ່າທີ່ຈິງໃຈທີ່ສຸດກັບຕົວເອງ. ຂ້າພະເຈົ້າອະນຸຍາດໃຫ້ຕົວເອງ ຕົນເອງຜ່ອນຄາຍ. ຂ້າພະເຈົ້າອະນຸຍາດໃຫ້ຕົນເອງສະຫງົບ. ຂ້າພະເຈົ້າສະຫງົບ. ຂ້າພະເຈົ້າຜ່ອນຄາຍ ແລະ ຫາຍໃຈເລິກໆສາມຄັ້ງ. ຂ້າພະເຈົ້າສະຫງົບ. ຂ້າພະເຈົ້າຜ່ອນຄາຍ. ຕອນນີ້ລອງເວົ້າຕາມໂຄ້ດນະ. ຂ້າພະເຈົ້າຂອບໃຈໃນຄວາມເຂັ້ມແຂງຂອງຕົວເອງ. ໃຫ້ເວົ້າຢູ່ໃນໃຈນະ. ຂ້າພະເຈົ້າຂອບໃຈຮ່າງກາຍທີ່ເຂັ້ມແຂງຂອງຕົວເອງ. ຂ້າພະເຈົ້າຂອບໃຈເລື່ອງລາວດີໆທີ່ເຂົ້າມາໃນຊີວິດທຸກໆວັນ. ຂ້າພະເຈົ້າຂອບໃຈເພື່ອນມິດທັງຫຼາຍດີໆທີ່ເຂົ້າມາໃນຊີວິດຂ້າພະເຈົ້າທຸກວັນ. ຂ້າພະເຈົ້າຂອບໃຈໂອກາດດີໆທີ່ເຂົ້າມາໃນຊີວິດທຸກວັນ. ຂ້າພະເຈົ້າຮູ້ສຶກຊາບຊຶ້ງ ແລະ ຂອບໃຈໃນຄວາມເຂັ້ມແຂງ, ຄວາມເກັ່ງກ້າ, ຄວາມສາມາດຂອງຕົວເອງ. ຈິງໆແລ້ວຂ້າພະເຈົ້າເກັ່ງ ແລະ ມາໄກທີ່ສຸດໃນຊີວິດ, ເພາະຖ້າທຽບໃສ່ຂ້າພະເຈົ້າໃນອີກ 3 ປີ, 5 ປີ ແລະ 10 ປີກ່ອນໜ້ານີ້, ຂ້າພະເຈົ້າກ້າວຂ້າມອຸປະສັກມາກມາຍມະຫາສານ. ຂ້າພະເຈົ້າຮູ້ສຶກພາກພູມໃຈ, ຮູ້ສຶກຍິນດີ ແລະ ຂອບໃຈທຸກຢ່າງທີ່ຂ້າພະເຈົ້າກ້າວຂ້າມມາ. ຂ້າພະເຈົ້າຊາບຊຶ້ງໃນຄົນທີ່ຊ່ວຍເຫຼືອຂ້າພະເຈົ້າຕະຫຼອດ. ເຂົາຊາບຊຶ້ງໃນຕົວເອງ, ເຂົາຊາບຊຶ້ງໃນເລື່ອງລາວດີໆທີ່ເຂົ້າມາໃນຊີວິດຂອງຕົວເອງ. ນະໂອກາດນີ້ ຂ້າພະເຈົ້າຂໍຂອບໃຈທຸກຄົນ, ທຸກເຫດການທີ່ເຮັດໃຫ້ຂ້າພະເຈົ້າດີຂຶ້ນ, ດີຂຶ້ນ ແລະ ດີຂຶ້ນ. ສ່ວນເລື່ອງລາວຕ່າງໆທີ່ເຂົ້າມາ ແລະ ບໍ່ດີກັບຊີວິດນັ້ນ, ຂ້າພະເຈົ້າໃຫ້ອະໄພໄປ, ໃຫ້ອະໄພເຫດການ, ໃຫ້ອະໄພຜູ້ຄົນ ແລະ ໃຫ້ອະໄພຕົວເອງ ແລະ ເວົ້າດ້ວຍຄວາມຈິງໃຈວ່າ ຂ້າພະເຈົ້າຕັດສິນໃຈໃຫ້ອະໄພຕົວເອງກັບການທຳເລື່ອງທີ່ ເຮັດໃຫ້ຕົວເອງເຈັບໃຈ, ຕັດສິນໃຈຜິດພາດ ຫຼື ທຳບາງສິ່ງບາງຢ່າງໄປດ້ວຍຂາດສະຕິ, ຂ້າພະເຈົ້າໃຫ້ອະໄພ. ຂ້າພະເຈົ້າຂໍໃຫ້ອະໄພຕົວເອງນະຕອນນີ້, ໃຫ້ອະໄພຜູ້ຄົນ, ເຫດການທີ່ເຮັດໃຫ້ຂ້າພະເຈົ້າເສຍໃຈ ຫຼື ເຈັບໃຈມາ, ຂ້າພະເຈົ້າໃຫ້ອະໄພມາ ນະໂອກາດນີ້. ແລະ ຫາຍໃຈເລິກ. ຂ້າພະເຈົ້າປ່ອຍວາງ, ຂ້າພະເຈົ້າປ່ອຍວາງ. ຂ້າພະເຈົ້າຍິນດີ ແລະ ຊາບຊຶ້ງໃນນະວິນາທີຕອນນີ້ເທົ່ານັ້ນ. ຂ້າຮູ້ສຶກຊາບຊຶ້ງໂອກາດ, ເລື່ອງລາວ, ເຫດການ, ອາກາດ ແລະ ເຫດການດີໆທີ່ເກີດຂຶ້ນນະຕອນນີ້ ທຸກໆເວລາ. ຫຼາຍສິ່ງຫຼາຍຢ່າງ, ອຸປະສັກ, ເລື່ອງລາວ, ບັນຫາທີ່ຕິດຄ້າງກັບຂ້າພະເຈົ້າ, ຂ້າພະເຈົ້າຕັດສິນໃຈປ່ອຍວາງມັນໄປ. ຂ້າພະເຈົ້າປ່ອຍວາງມັນໄປ ແລະ ຂ້າພະເຈົ້າຂໍຍິນດີ ແລະ ມີຄວາມສຸກກັບເຫດການນະປັດຈຸບັນ ແລະ ສະໜຸກກັບມັນໃຫ້ 100% ໄປເລີຍ. ເພາະຊີວິດທີ່ດີຂອງຂ້າພະເຈົ້ານັ້ນ ກໍຄືການມີຄວາມສຸກ ແລະ ເຫັນຕົວເອງ ແລະ ອະນຸຍາດໃຫ້ຕົວເອງມີຄວາມສຸກໃນທຸກຂະນະເວລາທີ່ມັນຜ່ານໄປ. ຂ້າພະເຈົ້າຂໍປ່ອຍວາງທຸກຢ່າງທີ່ຕົວດຶງ ເປັນຕົວທີ່ດຶງ ແລະ ເປັນຕົວທີ່ເປັນອຸປະສັກໃຫ້ຂ້າພະເຈົ້າ, ຂ້າພະເຈົ້າປ່ອຍວາງໄປ ແລະ ຫາຍໃຈເລິກ. ແລ້ວຂອບໃຈ, ຂອບໃຈ, ຂອບໃຈຕົວເອງ, ຂອບໃຈທີ່ເຮົາອະນຸຍາດຕົວເອງມາຢູ່ໃນເຫດການນີ້, ຂອບໃຈຄົນທີ່ບອກໃຫ້ຂ້າພະເຈົ້າມາຢູ່ທີ່ນີ້. ອັນນີ້ມັນເປັນລາງວັນຂອງຊີວິດທີ່ແທ້ຈິງເລີຍ. ຂອບໃຈຄູບາອາຈານ, ຂອບໃຈສະພາບອາກາດດີໆ, ຂອບໃຈສຽງ, ຂອບໃຈທຳມະຊາດ, ຂອບໃຈເພື່ອນມິດສະຫາຍທີ່ໄດ້ຮູ້ຈັກນະມື້ນີ້. ຂ້າພະເຈົ້າຮູ້ສຶກຊາບຊຶ້ງ ແລະ ຂອບໃຈ. ຂ້າພະເຈົ້າຂອບໃຈ, ຂອບໃຈ. ຕອນນີ້ໃຫ້ທຸກຄົນ ໃຫ້ພະຍາຍາມກັບມາຢູ່ນະປັດຈຸບັນນະ, ຢ່າໄປໄກຫຼາຍເດ້. ໃຫ້ກັບມາຢູ່, ໂອເຄ. ຕົວໂຄຊຈະນັບ 1 ຮອດ 5 ແລ້ວກໍທຸກຄົນສາມາດທີ່ຈະລືມຕານະ. ເອົາ ຊັ້ນທຸກຄົນໃຫ້ກັບມາຢູ່ນະປັດຈຸບັນ. ໂອເຄ ໜຶ່ງ ສອງ ສາມ ສີ່ ຫ້າ. ທຸກຄົນລືມຕາໄດ້. ລືມຕາໄດ້. ໂອເຄ ທຸກຄົນລືມຕາໄດ້. ໂອເຄ ອັນນີ້ຄືນະ ການຝຶກຂັ້ນເບສິກ ຂັ້ນພື້ນຖານໃນການເຮັດແນວໃດການເຂົ້າເຖິງອາລົມ ແລະ ສະໝອງສ່ວນອາລົມ ແລະ ສະໝອງສ່ວນເຫດຜົນ. ມີແຕ່ເຮົາເຮັດແບບນີ້ ຖ້າເຮົາຈຶ່ງເຂົ້າເຖິງໄດ້ ເຮົາຈຶ່ງເກັ່ງມັນໄດ້. ເຮົາຈະເຮັດ ໂອ້ຍ ໃສ່ສະໝອງເຮົານະ ໄວໆນະ ດ່ວນໆນະ ມັນບໍ່ໄດ້. ຄືເຈົ້າຢູ່ໃນສ່ວນເບຕ້າຂອງສະໝອງ ແມ່ນບໍ່? ສະໝອງຈະເຮັດວຽກໄດ້ດີທີ່ສຸດ ຮຽນຮູ້ໄດ້ດີໃນສ່ວນອານຟາຕົວນັ້ນ. ໂອເຄ ລອງໃຫ້ຄວາມຮູ້ສຶກດູ ກິດຈະກຳນີ້ ທຽບໃສ່ຕອນຫຼັງກິດຈະກຳ ແລະ ຕອນຫຼັງຈາກຜ່ານກິດຈະກຳ ເຮົາຮູ້ສຶກແນວໃດກັບຕົວເອງ? ຂໍກ່ອນເນາະ ກ່ອນ ຄືຄວາມຮູ້ສຶກກໍຄື ກ່ອນນັ້ນອາດຈະແບບໃນຫົວອາດຈະຄິດຫຼາຍຢ່າງ ແບບມີຄວາມຄິດ ແຕ່ວ່າຫຼັງຈາກທີ່ເຮັດກິດຈະກຳ ມາຮູ້ສຶກວ່າຜ່ອນຄາຍຫຼາຍຂຶ້ນ ແລະ ຮູ້ສຶກ ແລ້ວຫຼັງຈາກທີ່ໄດ້ຍິນ ແລ້ວກໍເວົ້າຕາມໃນອັນນັ້ນ ກໍຮູ້ສຶກມີແຮງຢາກໄປເຮັດສິ່ງຕ່າງໆ ແບບເຮັດສິ່ງໃໝ່ໆຫັ້ນນະ. ໂດຍ ແລ້ວມັນເປັນແຮງກະຕຸ້ນ ຢາກໃຫ້ເຮົາແບບບໍ່ຢາກຢູ່ລ້າຫັ້ນນະ. ຍິນດີທີ່ຈະໄດ້ເຮັດນັ້ນເຮັດນີ້ ແບບມັນມີຄວາມສຸກ ແບບມັນທ້າທາຍ. ໂອເຄ ຢ້ຽມ. ຜູ້ໃດເອົາ? ໂດຍຕອນກ່ອນທີ່ວ່າຈະເຂົ້າການຟັງ ແບບຄິດຫຼາຍເລື່ອງ ບໍ່ວ່າເລື່ອງນ້ອຍເລື່ອງໃຫຍ່ ເກັບມາໃສ່ໃຈ ແລ້ວກໍຮູ້ສຶກວ່າຄິດ ຮູ້ສຶກວ່າຄິດໜັກຫຼາຍ. ພໍໄດ້ຟັງໄປແລ້ວ ຮູ້ສຶກຜ່ອນຄາຍ ວ່າປັບຕົວເອງວ່າແບບຊິລະຕົວນັ້ນອອກໄປຫັ້ນນະ. ໂດຍ ແລ້ວກໍ ຮູ້ສຶກຕອນທີ່ວ່າເວົ້ານຳ ແລ້ວແບບຄລິບຕົວນັ້ນມັນມີພາບເຂົ້າມາ ພາບທີ່ເຮົາເຄີຍເຮັດເຂົ້າມາເທື່ອໜ້ອຍເທື່ອໜ້ອຍ ຈົນມັນຫຼາຍ ແລ້ວກໍຈົນສຸດທ້າຍຄລິບແບບປ່ອຍປະມັນອອກໄປ. ໂອເຄ ອັນທີໜຶ່ງສຳຄັນກໍລອງສັງເກດຕົວເອງ ເອີ້ນວ່າເຮົາຮູ້ສຶກເບົາຕົວເອງບໍ່? ແມ່ນ. ແມ່ນບໍ່? ເບົາບໍ່? ເບົາ. ໂອເຄ ຜູ້ໃດເດຢາກແຊ? ຜູ້ໃດໄດ້ແຊໃຫ້ໝູ່ຟັງແດ່ດູ ແຊໃຫ້ໝູ່ຟັງແດ່ດູ. ກໍຂໍອະນຸຍາດນະ. ຍິນດີ ໄດ້ ເວົ້າເປັນພາສາໄທໄດ້ ເວົ້າເປັນພາສາໄທໄດ້. ກໍທາງກິດຈະກຳເນາະ ຮູ້ສຶກວ່າແບບອຶດອັດ ອຶດອັດ ແບບຄິດອະໄລໄມ່ອອກເລີຍ ວ່າຮູ້ສຶກອຶດອັດນະ. ຫຼັງຈາກທຳພາລະກິດເສີມ ເໝືອນມີ energy ສູງ ເໝືອນມີ energy ຂຶ້ນມາເນີ້ຍ ກໍຮູ້ສຶກຜ່ອນຄາຍ. ໂອເຄ ຢ້ຽມ. ຮູ້ສຶກເບົາໄໝ? ໂອ້ ຢ້ຽມ. ຜູ້ໃດເດ ແຊເອົາ. ໂອເຄ ນ້ອງແຊເອົາ. ໄດ້ ໄດ້ ແຊໃຫ້ທຸກຄົນຟັງ. ແບບຮູ້ສຶກວ່າຕົວເອງມີກຳລັງໃຈຂຶ້ນ ແບບໄດ້ໃຫ້ກຳລັງໃຈຕົວເອງຫຼາຍຂຶ້ນ ໄດ້ຂອບໃຈຕົວເອງຫຼາຍຂຶ້ນ ມີພະລັງຫຼາຍຂຶ້ນ. ໂອເຄ ແບບມີຄວາມສະຫງົບ ແບບມີຄວາມໝັ້ນໃຈກັບຕົວເອງຫຼາຍຂຶ້ນ. ເຮົາຊິແບບ ຕອນແລກເຮົາຊິແບບຮູ້ສຶກແບບຕື່ນເຕັ້ນ ກົດດັນແດ່ ແບບມາຮອດຊ່ຳນີ້ ເຮັດໃຫ້ເຮົາແບບມີກຳລັງໃຈ ມີແບບ ມີຄວາມກ້າຫຼາຍຂຶ້ນ. ໂອ້ ຢ້ຽມ ຢ້ຽມ ສຸດຍອດ. ໂອເຄ ອັນໜຶ່ງໃນນັ້ນກໍຄື ໂອເຄ ອັນໜຶ່ງໃນນັ້ນກໍຄື ອັນຫຍັງ ຂະນະສັງເກດຕົວເອງວ່າເຮົາ ອັນນ່າ ເບົາບໍ່? ຕົວເອງເບົາບໍ່? ຕົວເອງເບົາແມ່ນບໍ່? ແລະທີ່ເໜືອກວ່ານັ້ນ ເຮົາຂະນະເຫັນດ້ານດີຂອງຕົວເອງຫຼາຍຂຶ້ນ ເຫັນບໍ່? ທຸກຄົນເຫັນບໍ່? ອັນນີ້ຄືນະ ຖ້າເຮົາບໍ່ຝຶກແບບນີ້ ເຮົາຍັງໂອໂຕເຫັນດ້ານບໍ່ດີຂອງຕົວເອງເຕັມໄປໝົດ. ແຄ່ເຮົາບອກວ່າດ້ານບໍ່ດີ ເຮົາຮູ້ໝົດ, ແຕ່ດ້ານດີໆ ເຮົາຄິດບໍ່ອອກ.